ဦးဇင်းတို့ရှင်းန်းနေထုတ်ပါတယ်ရှင်းန်းနေထုတ်တယ်ဆိုတော့အမှန်တော့ရှင်းန်းနားလည်မှုရအောင်တန်တရားတွေဖြစ်မှာကြောက်လို့တချို့ကြတော့လေမဟာဗလင်းချိန်တာစင်းရဲမှုတော့ချုံနေပါတယ်ဒါပေမဲ့ဝေဒနာကြီးတက်နေတယ်စိတ်ကစင်းရဲနေတယ်တချို့ကအဲ့ဝေဒနာကြီးတက်တာပါမကြိုက်ဘူးဝေဒနာတက်တာဟုတ်ရဲ့လားဒီခန္ဓာကိုယ်ကြီးကမိသားနဲ့ထိုးနာတာပေါ့အနဲ့ထိုးနာတာပဲကိုမျိုးပါ तू ကတော့ဒုက္ခသစ္စာဆိုဒုက္ခတရားပဲပြီးမှာပေါ့အဲ့တော့ဒုက္ခတရားကြီးကတော့ဒုက္ခပေးနေမှာဥစဉ်တော့အရင်တော့ဒုက္ခတရားနဲ့တွေးလိုက်ရင်ဒေါသတရားတွေသောကတရားတွေထွက်လာတာအခုတော့ဒုက္ခတရားတော့ပေါ်မယ်ဒေါသတွေသောကတွေလောဘတွေနော်အဲ့ဒါတွေခြုံငင်းအောင်ပဲတရားကျင့်တာအောက်ကယုံကြည်သက်သာဖို့အနေချောင်ဖို့နေသာဖို့မဟုတ်ဘူးတရားဖြုတ်ပြီးလဲသူ့ဘာသူဟိုရှင်ဂေါတိကမထေရတို့ဆိုရင်လက်ဘင်းကိုသင်္တုံးသားနဲ့လှီးပြီးတော့မှမက်နဲ့အသက်နဲ့လဲသွားတယ်နော်စိတ်ကတော့အရဟတမဲ့ဟူသွားတယ်ယုံကြည်ကတော့သူ့ရိုင်နဲ့ပြန်တော်မူတာပေါ့ယုတ်တရားကိုဆုံးပြတ်ဖို့မဟုတ်ဘူးနာမကိလေသာဒိဋ္ဌိကြံဒေါသကြံလောဘကြံနေပုရုဇဉ်ဒလိကြံနေချုံချုံဒါကိုစစ်ဆေးရမယ်အဲ့ဒီအတွက်ပဲဥစဉ်တို့ရည်ရွယ်ပြီးတော့ဒီမဟာဗလင်ကျင့်စဉ်ဆိုတာကျင့်ရတယ်အကဲမဟာဗလင်ကျင့်စဉ်ကကြမ်းတယ်ကြားတယ်ကြောက်ပါတယ်ဆိုရင်ယူပဇံ၄ပါးနဲ့သွားကျင့်အပရမန္တရအောင်ကျင့်အဲ့ဒီနှလန်းကလွယ်ရေးအခြားလန်းရှိသေးလားအေးအဲ့ဒါကိုယောဂီတို့နားလည်ဖို့လိုတယ်အခုလိုမဟာဗလင်ဝင်ရှင်းကြသွားပြီကြိုက်တဲ့လန်းတော့ဒီဘလဇံ၄ပါးပြန်တက်ရှင်လဲဒုက္ခိကျော်ထားပြီးတဲ့တယောက်တော့နိဗ္ဗာန်တရား၅ပါးတိမ့်ဝင်ရှိတယ်။ဦးဇင်းတော့လည်းဒုက္ခိတွေကျော်ပြီးတော့နိဗ္ဗာန်တရား၅ပါးပယ်ဖို့အတွက်ဝါရွင်နိုင်ရှိဝင်ဖို့ဒါပဲရှိတယ်အတူတူပဲ။ဟုတ်။ဖားကလော်ထုတ်ပြီးမှလမ်းနဲ့တော့ရွေးပြီးတော့ဒါဦးဇင်းတို့မိုးရင်းပဲဆိုရင်လမ်းနဲ့တော့အာနိမိတအနည်းကိုတွေးပြီးရွေးတော့အမော်နယ်တွေလာပြီးအဲ့ဒါစစ်ပြီးတော့အတူတူပဲဘယ်လမ်းအရောက်ရောက်။သို့တော့ဦးဇင်းတို့ဒီမဟာပလင်ကျင့်တယ်ဆိုတာရက်တူတူနဲ့ပြတ်သွားတယ်ဥမာပတ္တပဇံရဖို့ဆိုတာဦးဇင်းရှိကိုစပိန်နိုင်ငံသားတယောက်လာပါလေပမာလုံမို့နေပြီရေးတာတခုမှတရားထိုင်တာတပြည့်14နှစ်ရှိပြီတဲ့ဘာနမိတ်မှလည်းမပေါ်ဘူးနော်အခြားရေးတာကနိုင်ငံကဆရာတော်တစ်ပါးလာပါတယ်နိုင်ငံကဆရာတော်ပါမဟာစီမိုးကမှ9နှစ်အဲ့ဒီရေးတာမှ20အလုံး25နှစ်တရားကျင့်ပါတယ်သူဒုက္ခတွေမချောသူဘာဖြစ်လို့ဦးဇင်းရှိလာတယ်လို့မေးတော့အရှင်ဘုရားလို့နမိတ်မပေါ်ဘူးလားဆိုပေါ်ပါတယ်အဲ့လိုဆိုဘာဖြစ်လို့ဒီပြောရှိလာအထုတ်လဲဆိုဝိညာဉ်တက်လာရင်ပြုတ်ပေါ်လို့ဝိညာဉ်တက်တော့စိတ်ကနမိတ်ရှိမညွတ်တော့ဘူးနဲ့ဒေါသသွားညွတ်တော့နမိတ်ပြောက်သွားတယ်ဟုတ်တယ်မရဘူးဒီမွေလေးကောင်မှမလွတ်ဟာမကလော်ထုတ်ပဲကတော့ရှိကတော့ဘာမှမတွက်နဲ့ဘာမှမရဘူးအဲ့ဒီမှာမွေတန်တန်ဖားတန်တန်နဲ့ရုပ်ဒီနန်းနေရှုလက္ခဏာဒီညာနေလှုပ်ကြိုက်တာလို့မရဘူးအဲ့ဒါအထင်တရားအမှန်တရားတွေပဲဖြစ်တယ်တကယ်ရထဗုဒ္ဓဉာဏ်နဲ့ရတဲ့ယုတ်ဒီဉာဏ်နဲ့မဟုတ်ဘူးစိတ်တွေကတော့ထွက်နေမှာပေါ့ဒီစိတ်တွေထွက်တယ်ဖြစ်တာတွေပြက်တာဒီစိတ်တွေထိုင်ချုပ်တာပဲနော်ဒီဘာကနိဗ္ဗာန်တရားတွေဝိပဿနာရဲ့အာယုံမဟုတ်ဘူးကိလေသာနိဗ္ဗာန်တရားဆိုကိလေသာရဲ့အာယုံလေကိလေသာတွေဖြစ်နေအဲ့ဒီစိတ်တွေကိုဦးဇင်းတို့ဝိပဿနာရှိတာမဟုတ်ဘူးအဲ့ဒါကြောင့်မလို့စင်တူယောမတန်တူအကြောင်းကိုရှိအဲ့တော့ယောဂီတို့အနေနဲ့အခုမဟာပလင်ဦးဇင်းတို့ပထမတရားကြီးတယ်နောက်တစ်ချိန်ပြန်ထပ်ဆက်အောင်ဒီဘဝမှာဒါနောက်ဆုံးပဲနောက်ထပ်မဟာပလင်ဆိုတာမလို့တော့သေပြီဒီမွေလုံးဝသေပြီဆိုရင်တော့အဲ့ဒါအေးသွားပြီနည်းနည်းအငွေ့ထွက်သေးလားလို့အခုတ်ထွက်သေးလားဆိုအမြင်လေးရတယ်အပင်များပြန်ပေါက်အောင်မလားကျွေးကြအောင်မလားထတ်စစ်ထတ်ထုတ်နော်မသေးခင်ဒီဘဝဒီသာသနာမှာပဲဒါနောက်ဆုံးလုပ်သွားပြီဘဝရဲ့ရုံညံ့တဲ့ဘဝမှာကိမ့်မဲ့ဇာတိမျိုးပြုတ်သွားပါတယ်။အဲဒါကြောင့်မလို့ယောဂီတို့ဒုတိယချင်းပြန်ပြီးတော့နောက်မှပြန်စမယ်။အခုကတော့ဝါရွင်းနိုင်ရှိကျင့်ဖို့အတွက်និဝရဏတရား၅ပါး။အဲဒါကိုရင်လွတ်ဖို့ရှုတာ။ယူပါဇံ၄ပါးကြတော့ဓမ္မယုံနမိတ်ပေါ်အောင်ခေါ်ပြီးတော့ဓမ္မယုံနမိတ်ဆိုတာဒီဝင်လေထွက်လေအခိုးတန်းအလင်းတန်းလေးကအမြင်တန်းလေးကအဲ့ဒီဟာလေးကိုကဓမ္မယုံအဲ့ဒီနမိတ်မှာသွားကူးတယ်အဲ့ဒီနမိတ်မှာသွားကူပြီးတော့အဲ့ဒီနမိတ်မှာအမိပြုပြီးတော့ဝိတဝိဇ္ဇာပိတိဒုက္ခဒါပြောတာလွယ်တာပါမှာပိတိဒုက္ခတက်ဖို့ကမလွယ်ပါဘူးအောက်ကဝေဒနာတက်တာနဲ့သွားတာပဲလွတ်တာပဲမလွယ်ဘူးဒါပြောတာတော့ဗဇ္ဇလီပြောတာတော့ပြောသွားတာတန်းစီပြီးပြောလို့ရတယ်တကယ်လုံးကြီးပါလားတောင်းဦးဇင်းကဟို
योगी जी का पिपे दादा प्योर चुरो कमाठान से आई सो चो मऊ खान मऊ मऊ उसे भी मुझाई योगी जी का उसे प्योवा ऐसा निवरा आवा को लो आऊ छो आऊ शू भी माता ने बाबू यो नहीं निवरा दिया आवा से कामे सना से औदी जाले से गौ जाले से थी नाम जाले से ब्यावा राले से उसी के जाले से गुशुआ थाने एरिया बोगा रो टेलू गाँव आऊ डिटमिन खुद आ रही ठीलु ती अठाई आछे वाइने खा कुई खा चा नौ आजी डारो अछू सा बो मुटी छो जरो ढीलोले तेने ढीलोले तेन हारो ने अठाई जा छो सा बो मुटू छू फी थाइन लु सिंह तो खा कुई रे दबो सी खा कुई चा रे दबो सी तो डाले फी में थाइने दीपका दीपक छिदल होते दीपे छिदल हो दी दी दीपे छिजाऊ मोटे दीपे चलो छिफनाव मोटे आई छिफनाव कोईने दीपका छिमा जाऊ अल कोईने अरे मैं छिदल होते तेम भी आई लो था आई था ना अरे आगाऊ हो मैं अरे छो जा रोले तो फिर गली ने छे था मा तो तो गाँव ने तो खा तेने तेन और ठाऊ एटा कोई इरिया बो मूरिए फी थाइन लुआ रो मकाउ फी थाइना योरी यो ये जी फी भी खा गई वो अरे अकू छे अकू दी शिव दे जा रो अब भाई दी खाएंगे नहीं दे रहा ते भी डिजाइन ही था शिव वाले दे रहा इधर ठीक है अकू उसे दे रहा माले उसे अकू दे रहा भाई लोग माले सो अब अठाई ना माने अठाई दे बो मामा पाबलू माने सो उसे कू तेरे एरिया बोगी यो को नाउ डोने ठीक है चौक था लो ऐ तो जाओ जोड़ी उसे नो जा जोड़ी ठाकुर ने ने ले ठाकुर दिमाले दिमाग नाउ जा रहा है तो अबे तब लोगा जोनू ले मिया रहा लो लो भी आओ ठी अकू डीसी उत्तर डॉग में सुरो पराना अच्छा का एरिया बोगी शिव बेलाव गांव रिया बो फानी तेलु मिया तो कि मठा में नो शीशे द्वा में घी री मा ती इरिया बो दे रहा हा ती खो गो री मा दे रहे री मा ला भी लो सिंह लु ले बेने ला ला दुआ डिजाइन निया में बगरी ऐन री खोले ता काइन री ऐन री मा काइन री मलों लु मिया हूँ चने में लोग अम्मे चालू यार है ना मचाजी ने निया अदम बिशी ने निया दौलू यार नखाओ अदम बिशी ने निया दौलू यारे शागा बारे में बैठे लो यारे कोड भी यार कोवा ड्रॉ करे कोवा इडिया बोल दे रहा सिखली ने नंदली मोमोली ठही ना ले में आवू ठीक है चलो मोमोली को में आ रहा नन्हे बाबा बा मोमोली अब यार ठाउसारों में आओ कोजे ने कोटा तमा कोगो यागाई नोंठी जाओ दुआई ठाधमा दुनिया दे कारो तैयार लाभियो तैयार लूटियाओ का भी लाभियो ना जी तैयारियाँ भी लालू ले दिलो लो बड़ूआ भी लालू ले दिलो काउली ने नेसाओ ने दाली लूली लाटे दिलो पकाउली दाली दे ले तू लूराली को दिया सो दे भी और क्वा सो चाहे वो जा ऐ तो दी दिया बोल दे रे कामा भविंगा चारे चारे तो ने भविंग वो इन चार जिन लोगों से लाइक था मैं आऊं बोलों को पीते लोगे बैगन है वो इन चार के रिया बोल मियों मां मां चार महाबलिंग वो इन सिंह मां ठाई मैं जाऊं महाबलिंग वो इन सिंह आऊं ना रे चार अरे दिन आओ बियां आओ ऐलो बियां आओ बोल देगा रिया बोल दे बकों ने मियालों ने बजा पाजोली बजा सी जा रहा टेन वाई मिया रहा बजा ले अदुबा तो दाले सी जा रहा मा नन्हे ली टेन सी जा जी नन्हे ली सो डे ने मिया हो ते या कुम भी यारु में डूबे अरे मेलों में जा रहा बकोली ये जा रहा मेल कोली नन्हे जोंग जा रहे मेलों ली नन्हे पे जा रहा ऐसा पी पे जा मिया हो कामा जो अरे लोने बकोली जा रहा ऐसा खारी जो नौ जो बाई जोरी बकोली जोरी अरे अरे गा
hari yoga kune ma sain dulu jau dong ji cha ra bi dulu khon lo bi lo de ko long ni di yau ji ye bagari a dai tu da ba wa dai te ni de a dai phi a ari di ya au de ai di ma ya lo wa do ma ya ai lo te wa lo a long go son lo lai di de hari iriya bou te bo a twet Nimiga sainne sasan thara mana mya along wen long jo hlo cha lai da hari khana ko ji ga aug ko jwon ja twa lo awe si yauk chin yauk twa ba si nimi sait ga sao sao mu kin pi lo sasan mu kin pi lo long long ji hlo lai lo mya hari yauk ji ga jwon ja ja twa lo awe si ti ja ja ba si da bi ne Iriya boga tuba tu bagari ti jain ni me sait ga lut lut aswan kon lut pi lo tha lai lo tchu a sait me cha long nyun ji lut lai de pyu yan phit twa ma lo ko lu myan phit twa ai so yin sait ga byan pi lo de ye cha au ye sa da lo lut lut a long ko hari khana won ni ko long wa ko long long ji khwon lut pi lo son tha lai lin hari yoga tuba tu pyu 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 tuba tu kha jo li jo li zo jo li အကုန်ပြုတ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 ်ကြအဲ့လိုကြလာရင်းနဲ့အကယ်၍ဣရိယဘုကမတိမတလုံးဝတည်ရန်ခက်တဲ့ဇောလေးတွေကြလာကြတဲ့ကြားတွေကကျွေးကြံတာပေါ့အဲ့လိုကြတဲ့အခါမှာယုတ်ကနောက်ကိုနည်းနည်းစိုင်းသွားမှာဆိုရင်အဲ့လိုပြုတ်ပြုတ်နဲ့ကြာရင်နောက်ကိုဆွဲမဲ့ထင်ပြန်မပြီးတော့မတည့်နဲ့ကြာနေတဲ့အတိုင်းလေးဟာရှေ့ကိုလေးတွန်းပြီးတော့ထားလိုက်ရပြီထားလိုက်တော့ တချို့ကပြန်တယ်ပြန်တယ်ဆိုမဟာပြီးပြန်တယ်မဟာပြီးမတရားသူ့ဘောသူအခွင့်လွတ်ပြီးလွတ်ချလို့လွတ်ချရင်းရနေသူ့ဘောသူပြုတ်ပြုတ်လှုပ်လှကြကြကြတော့ဇောတိကြကြကြလို့အနေထိုင်သွားပြီဆိုရင်သူဆက်မကြတော့အဲ့ဒီအချိန်မှာဇောတိကြရင်ကြရင်တချို့ကြရှိကိုနည်းနည်းလေးကိုေးသွားတယ်အဲ့ဒါဆိုငကိုတဲတဲ့ဣရိယဘုကရှိကိုနည်းနည်းလေးဆိုင်နောက်လန်နေဆိုတော့ငကိုတဲတဲ့ဣရိယဘုကနောက်ကိုဆောင်ထားတဲ့ အစိုင်းလေးနည်းနည်းရှိနေလို့ခြိုင်းခြိုင်းနဲ့တော့သူ့ဘက်သူဆွဲသွားတယ်အဲ့လိုဆွဲသွားလို့ရှိရင်ကြပါစေအဲ့လိုကြသွားပြီးပြီးအစွမ်းကုန်ပြီဆိုတော့မှနောက်ဆွဲနေတဲ့ဆိုတာမပပဲနဲ့သူ့ဘက်သူနည်းနည်းလေးတွန်းပြီးတော့တဲလိုက်အကယ်လက်ကလိုအပ်ရင်ရှိနည်းနည်းလေးထုတ်ထိုင်ကြအဲ့လိုအထိုင်ဒီအထိုင်ကအရေးကြီးတယ်အဲ့လိုလုံးဝအထိုင်ကြသွားပြီဆိုလို့ရှိရင် တချို့ကအဲ့အိမ့်ငိုက်တယ်လို့စကနေသူကြတယ်ဒါအိမ့်ငိုက်တာမဟုတ်အဲ့ဒါဘုံကြပါအိမ့်ငိုက်တယ်ဆိုတာလေးလံထိုင်ပိုင်းပြီးတော့တွေ့ဝေပြီးကြတယ်အခုကအိမ့်ငိုက်တာရင်းနဲ့အတူတူပဲအိမ့်ငိုက်တာလည်းဘုံကြတာပဲဘာဖြစ်လို့လဲဆိုတော့အိမ့်ငိုက်ပြီဆိုတော့ယုတ်ကြည်ဆုံးပြီလေဟုတ်ပြီလားဒီယုတ်ကြည်မထိန်တာတော့အဲ့လိုမရဘူးအဲ့ချိန်နဲ့တူအတင်းပြီးခြားတာပဲလေကာမသောဆုံးတာပဲ ဥစဉ်တို့လည်းကာမသောဆုံးတာဟိုကမောဟနဲ့ဆုံးတယ်ဒီအာမောဟနဲ့ဆုံးတယ်ကာမသောဆိုတာတဲ့ဇောလေးဖြုတ်ကောအဲ့ဒီဇောကြောင့်တင်းနေတဲ့ဝင်ကကြာသွားတာနဲ့အဲ့ဒီဇောကြောင့်တင်းနေတဲ့ယုတ်ကလည်းငြင်းကြအောင်အဲ့ဇာကနေဆိုလက်ကနေဆိုစိုက်ကနေဆိုကြာအောင်အိုက်တိုင်းနဲ့ထားလိုက်ဘယ်တော့မှမလုပ်ချင်တော့ဘူးမပြင်းချင်တော့ဘူးစိတ်နဲ့လုံးဝလွတ်ပြီးဒါကြီးကမဆိုင်တော့ဘူးအဲ့အိ
ုတက်တော့မယ်အာနိမိတလမ်းနဲ့တက်တော့မယ်ဆိုရင်ဒီဣရိယာပုဂ္ဂိုလ်အဲ့ဒီလိုစင်ကြယ်တဲ့အဆုံးရောက်အောင်ကိုတရားမယ်ယူပဇံ၄ပါးနဲ့ကြတော့သူကခါဆန့်လည်းရတယ်မဆန့်လည်းရတယ်တမာတိဟူတော့သူကမွေးရတယ်မွေးလို့တမာတိအားတတိယဝရိအားကောင်းလို့ရှိရင်ဇံသောအချိန်ရပြီဆိုရင်လက်တစ်ချောင်းမြှောက်ပြီးတော့ဝင်သွားတခါတည်းကွန်ကရစ်ကင်ဆိုလို့ကျိုးတုပ်သွားတယ်အလိုက်မြောက်ရဲ့ကြီးနေတော့တာပဲအဲအဲ့ဒါကယူပဇံ၄ပါးကဇံသောပြင်းတယ်သူကအကုန်ကျိုးတုပ်သွားတယ်အဲဥစဉ်လို့ကြတော့နုညံ့တယ်တတိညာပညာနဲ့ဦးစီးသွားတာဇံကိုမှီသွားတာမဟုတ်ဘူးညံကိုဦးစားပေးသွားတာနော်ဒီနည်းကညံဦးစားပေးတဲ့နည်းညံနေကြီးပဲသုံးအောင်ညံမပါဘဲနဲ့လုပ်တဲ့အလုပ်မရအောင်အဲ့ဒါကြောင့်မလို့ဘုရင်ညင်းကလေးကြမကြတဲ့ပုဂ္ဂိုလ်က
ကြာပါလားသွားမလို့လဲကြာကြမကြာကြာကိုကတော့ဒီတဲတဲ့အရိယာဘုံနဲ့စိတ်နဲ့မိသိနေရာလေးကိုမှအနေအပါအတ္တထောက်စားတော့မှစိတ်ကလေးနဲ့သွားပြီးတော့နှလုံးရနေတင်းပြီးတော့သွားမညှို့ဖို့အဲ့ဒီလိုလွန်ခဲ့တာတွေပါဝင်နေတာတွေရှိမရှိစစ်ဆေးနိုင်ဘူးအပြစ်ဖြစ်နေတာကိုဖြစ်နေတာမှတီးဖို့ရှာတတ်ဖို့ အဲ့ဒါကိုရောက်ပြီးတော့အရိယာဘုံတည်ပြီးပြီဆိုတော့ကဲဟုတ်ပြီစိတ်ကိုရှုပြီစိတ်ကိုရှုပြီဆိုတော့လိုက်ရှာခိုင်းတာမဟုတ်ဘူးရောက်ပြီးတော့စိတ်ကိုရှုပါဆိုတော့ဘယ်လိုရှုရလဲမလဲထားမထွက်နဲ့အိုင်ဒီယာမှားသွားပြီစိတ်ကိုရှုပါဆိုတော့ဘယ်ရလဲထွက်မှာလဲယုံရှာကြောင်ရှာဆိုတော့တောလိုက်သလိုခြုံဖို့ရှိရလိုက်ပြီးတော့ခွေးတုံးနဲ့လိုက်ရှာတာမဟုတ်ဘူး ကျုပ်တို့ကတော်သားဆိုတာဒါပဲပြောတယ်နော်တော့ဥပမာနဲ့ကိုနေရာကိုထိုင်နေတာပင်းကူလိုပေါ့ပင်းကူကသူ့ဘာသူကိုယ်ရဲ့ရဲ့ထားတဲ့အလေကျဲသူ့ဘာသူနေတာတားကောင်လိုက်မရှာတားကောင်ကလာတိုးတာတားကောင်ကလာတိုးတော့ညာဘက်ကိုတိုးရင်ညာဘက်ကတင်းတော့ညာဘက်ကသူသွားဖမ်းနေတာပဲပတ်ပြီးတော့ထားရတယ်သေသွားပြီးတော့စားပြီးတော့သူ့အလေကျဲပြန်ထိုင် ဟုတ်ပြီနော်အခုလဲဒီလိုပဲစိတ်ဆိုတဲ့အရှုခံသားကောင်ကိုလိုက်ရှာဖို့မဟုတ်ဘူးမိမိရဲ့ဘဲမှမိမိအလိုနဲ့တွေးတော်ချင်းဆင်ញင်ချင်းကြံနေချင်းသုံးချက်ချင်းစကားပြောချင်းဝေဖန်ချက်ဝေါ်ဟာရပါတဲ့အလုပ်ဝေါ်ဟာရသုံးတဲ့အလုပ်ကိုမလုပ်ဘူးမလုပ်ဘဲနဲ့ဘာလို့ရမလဲဆိုတော့အထက်မမင်းနဲ့အားပြီးတော့ဘယ်ရမှတွေးတော်ချင်မှုမရှိဘဲနဲ့အားပြီးတော့နေလိုက်တာအဲ့လိုနေရတဲ့
ာဘဒုမျိုးလဲလိုက်လုံးစရာမလိုဘူးအဲ့ဒါကဝစီသင်္ခါရလို့ခေါ်တယ်ဘာခေါ်လဲဝစီသင်္ခါရဝိတဝိสารသည်ဝစီသင်္ခါရစိတ်နဲ့စကားပြောတယ်ဘဇက်ကထုံးမပြောပင်နဲ့ဘဇက်ကပြောပြီးတကယ်ဆိုစိတ်ထဲမှာပြောမနေဘူးလားအေးအဲ့ဒါဝစီသင်္ခါရချုပ်ရနော်တမဘဝင်စားတဲ့ပုဂ္ဂိုလ်တွေဟာပထမကာသင်္ခါရချုပ်ရမယ်ဒုတိယကလည်းဝစီသင်္ခါရချုပ်ရဟုတ်ပြီလားအဲဒီကြတော့အကုန်သွားမှာတမဘဝင်စားတရားရပြီသစ္စာတွေ့ပြီယုံနာတွေ့ပြီဆိုဘေးကြီးဘာသင်္ခါရမှမချုပ်လို့ရတော့ထားရတာပေါ့နော်အကုန်ပြေးတာပဲကြာနေတော့ပြေးရောနော်ကွာရသင်္ခါရလည်းမချုပ်ဒေါသလည်းမချုပ်ဝစီသင်္ခါရလည်းမချုပ်တော့အဲ့တော့မှဝစီသင်္ခါရကိုအခုသတိထားရတယ်စကားပြောတဲ့စိတ်ကြားတယ်ဆိုတဲ့စိတ်ပြင်းတယ်ဆိုတဲ့စိတ်ဘာလို့ကောင်းမလဲစိတ်ဒီလိုမှလောက်အောင်လားအဲ့လိုသတိထားတာဆိုတာသတိထားလိုက်တယ်ဆိုတာဝဟရပါလားတတိထားတဲ့လုံးမှာဝေါဟာရသုံးတာပါလားအဲ့လိုဆိုရင်ဝေါဟာရဒီလောကီပညာလောကီကာမပညာလောကီကာမပညာဆိုသားတွေသမီးတွေဖြူတာတွေနီးတာတွေဖြစ်တာတွေပြက်တာတွေအနိစ္စတွေဒုက္ခတွေအနတ္တအကုန်လုံးပညာပဲအနိစ္စတင်ညာဒုက္ခတင်ညာအနတ္တပညာအဲ့တော့အနိစ္စပညာနဲ့သွားမှာအနိစ္စတင်ညာနဲ့မဟုတ်အနိစ္စလို့ရွတ်တာကအနိစ္စတင်ညာမမြဲတဲ့သဘောကိုညာနဲ့သိတာကအနိစ္စပညာမမြဲတဲ့သဘောပညာလက္ခဏာပညာပညာနဲ့သွားကျင်တော့တင်ညာမှန်သမျှအကုန်ချုပ်နော်တင်ညာဝိမောကလို့ခေါ်ပါလေနော်ဒါရီယာကိုရှိပါတယ်အာနိမိတဝိမောကတင်ညာဝအပ္ပဒိတဝအာတိခရအာနိမိတအဲ့လိုရှိတယ်အခုတော့ဦးဇင်းတို့ကဝေါဟာရနဲ့သုံးတဲ့စကားပြောတယ်ဗဇက်နဲ့ပဲပြောပဲနဲ့စိတ်နဲ့ပြောတဲ့စိတ်မှန်သမျှသည်အရှုကံအဲ့ဒီစိတ်ကလေးပေါ်လာတာပေါ်လာရမှန်သိုံပဲစကားပြောတဲ့စိတ်လေးပေါ်လာတယ်သိုံပဲသိရင်တော့ချုပ်သွားသိုံပဲတော့တတ်ဖို့ကိုကချုပ်ချင်လို့တတ်တာမဟုတ်ဘူးချုပ်အောင်လုပ်တာမဟုတ်ဘူးချုပ်ဖို့ဦးစင်းတို့မလုပ်ဘူးပေါ်လာတဲ့စိတ်ကိုချုပ်ဖို့လုပ်တာမဟုတ်ဘူးပြက်ဖို့ပျောက်ဖို့မပေါ်ဖို့ဖမ်းဖို့တတ်ဖို့မဟုတ်ဘူးသိုံလေးသိုံပဲစကားပြောတဲ့စိတ်ပေါ်လာတယ်ပေါ်လာတဲ့သည်ကြံစည်တဲ့စိတ်ပေါ်လာတဲ့ပေါ်လာတာကိုပဲသည်လိုက်ရှာပြီးသည်ဖန်းသည်ချုပ်သည်ပယ်သည်တတ်သည်မဟုတ်ဘူးသည်တတိလေးထားတယ်တတိထားတော့ဝေါ်လာချုပ်သွားတယ်အဲ့လိုတလုံးပေါ်စိတ်တလုံးပေါ်တလုံးသည်ချုပ်သည်ယုံပဲချုပ်သူ့ပဲပဲချုပ်ခုနလိုပေါ့ခုနပင့်ကူလာလာတိုးနေတာပင့်ကူကလိုက်မရှာဘူးပိုးပေါ်ပဲလာလာတိုးနေတာအဲတကောင်ပိုးတကောင်တိုးတကောင်တတကောင်တိုးတကောင်တပဲသူကတော့ပင်ခေါ်ရလိုက်မရှာဘူးကိုလည်းဒီလိုပဲ
อะไรดูดีเลยสิพอเลยสิจะกลายเป็นสิวิวันเลยสิสินาเลยสิบาบิเลยบริโอเลยดิลูเล่าดาวว่ามันโกลูโลน่าด่าชิลูชุดอ่ะมามาอ่ะบาเมียนพี่อะไรเด็กกงลูเดลูบอเดลูดีเดลูว่าเดลูด่าไปอุ้งเส้นลูชินแต่ดีชินเสียบินยันเนี่ยชินเนี่ยสิดีสิดีละชอบมันตัวอุล่ะแต่ดีเสียชินเนี่ยบ่อุ้มละด่าไปมาบ่อุลูด่าละแต่ดีชิลูละได้ชอบผู้ดีกาละแต่ดีชิบูดีกาละอะไรยกิลูมาจ้ะ อะไรรวยมันรวยสิตัดดีชีบุบตัดดีชีอารมณ์วิตรอ๋อไอ้เราตัดดีเมียดามันเมียดาตานี่ปรานาจารตัดดีลุลุสิกาบินยันเนี่ยชินเนี่ยสิทัวร์อะไรตัดดีบินยันสิเลยชอบมันตัวอุล่ะไอ้เราตัดดีทาร์านเนี่ยบินยันเนี่ยชินเนี่ยโลกิเซดีเนี่ยชินอะไรตัดด้วยตัดดีลุดานเนี่ยบินยันเนี่ยชินเนี่ยสิทีปอร์อะไรตัดด้วยนัดด้วยไม่ใช่บุล่ะนัดด้วยมาตัดด้วยไม่น่าชินเลยไอ้เราบินบีอะตัดดีทาร์เนี่ยตัดด้วยเนี่ย มีอะไรมีอะไรสักการณ์ไหนสักการณ์ไหนสักการณ์ไหนมาแต่ที่เนี่ยชินเนี่ยสิ่งที่มีอะไรบุมีอะไรบุอาศัยในพิพิธภัณฑ์ปรานะมันมีเวลาเป็นโมเดลตานี่พี่ครับ